ສຽງແມງໄມ້ເພິ່ນຮ້ອງດັງຄັບ ເພາະວ່ານີ້ກໍຢູ່ໃນ ຊ້ຳຢູ່ໃນປ່າ. ສະຫວັດດີຄັບພີ່ນ້ອງຄັບ ມື້ນີ້ມາພໍ້ກັບບ່າວນ້ອງໃນຊ່ອງກົບປ່າພາລວຍນະຄັບພີ່ນ້ອງເນາະ. ດຽວມື້ນີ້ບ່າວນ້ອງຈະພາພີ່ນ້ອງມາຊົມສວນ ສວນນີ້ກໍຄືສວນຂ້າງບ້ານເດີພີ່ນ້ອງເດີ ເພິ່ນກໍເຮັດໄວ້ຢູ່ຂ້າງບ້ານຫຼັງບ້ານເຮົານີ້ລະ. ເບິ່ງ ບ່າວນ້ອງພາພີ່ນ້ອງມາເມືອງຈັນເດີພີ່ນ້ອງເດີ ມາຫຼິ້ນນຳອ້າຍ ອ້າຍເພິ່ນຢູ່ເມືອງຈັນເນາະຄັບ. ນີ້ເພິ່ນກໍປູກສວນໄວ້ຂ້າງໆບ້ານ ກາຍເປັນຂ້າງບ້ານຂອງເຮົານີ້ກໍກາຍເປັນ ເບິ່ງຕິລະພີ່ນ້ອງເອີຍ ມີບັກທຸລຽນ ຂຶ້ນຍ້ອຍເຕັມຢູ່ຄັບ. ຊິມີພັນໝອນທອງແດ່ ແລ້ວກໍຈະເປັນພັນ ໂອ້ ຫຼາຍສາຍພັນເນາະຄັບພີ່ນ້ອງເນາະ ເພາະວ່າເຮົາກໍມາຊົມສວນ. ນີ້ເບິ່ງ ນີ້ກໍຄືຂວນໆໃຫຍ່ໆຈັ່ງຊີ້ ບໍ່ຍາກເດີພີ່ນ້ອງເດີ. ເວລາເຮົາຢາກກິນບໍ່ຍາກເລີຍ ດຶງເອົາເລີຍນີ້ ນີ້ ເພາະວ່າເພິ່ນຊິສຸກແລ້ວເນາະ ເຂົາເຈົ້າຈະເອົາມີດປາດ ນີ້ເຮົາເອົາເລີຍພີ່ນ້ອງເອີຍ. ນັ້ນ ເບິ່ງຄັບ ໜ່ວຍເພິ່ນ ເບິ່ງຕິລະ ບັກທຸລຽນເພິ່ນ ອຸ້ຍ ຫອມລະເດ້ພີ່ນ້ອງ. ນີ້ເດ້ຄັບ ພຸ້ນ ໜ່ວຍໃຫຍ່ ໝອນທອງເດີພີ່ນ້ອງເດີ. ສຸກແລ້ວ ສຸກແລ້ວ ພຸ້ນ ເບິ່ງໜ່ວຍເພິ່ນ. ດຽວຈະພາເຂົ້າໄປຊົມຂ້າງໃນນຳແດ່ ຂ້າງໃນເພິ່ນກະມີຫຼາຍສາຍພັນ ໄປກັບຜົມ. ນີ້ຄັບ ພາກັນມາຊົມສວນທຸລຽນເດີພີ່ນ້ອງເດີ. ພຸ້ນ ໜ່ວຍບັກທຸລຽນເພິ່ນ ທຸລຽນຫຼາຍສາຍພັນເລີຍຄັບເດີ. ນີ້ສຽງທຳມະຊາດຄັບພີ່ນ້ອງ ມີແຕ່ໜ່ວຍໃຫຍ່ໆເດ້ ບັກທຸລຽນເພິ່ນປູກໄວ້ສວນຂ້າງບ້ານພຸ້ນຄັບ ເຕັມເລີຍ ບັກທຸລຽນ ປູກໄວ້ບໍ່ກີ່ຕົ້ນກະສາມາດທຳເງິນໃຫ້ເຮົາໄດ້ແລ້ວຄັບຜົມ ຫຼືວ່າກະໄດ້ຢາກໄດ້ກິນເນາະຄັບເນາະ. ມາເມືອງຈັນແລ້ວ ກໍເລີຍມາຖ່າຍຄລິບໃຫ້ພີ່ນ້ອງເຮົາໄດ້ເບິ່ງນຳ. ໂອ້ຍ ຕົ້ນໝາກເພິ່ນກະຂຶ້ນຫຼາຍ ປ່າໝາກ ເປັນປ່າທຸລຽນ. ດຽວຊິພາມາເລາະເບິ່ງ ນີ້ກໍຈະເປັນບັກມັງຄຸດນະຄັບຜົມ ມັງຄຸດ. ໂອ້ຍ ເບິ່ງຕົ້ນທຸລຽນເຮົາ ໜ່ວຍເຕັມເລີຍ ເຕັມຕົ້ນເລີຍຄັບ. ນີ້ ຊິມີຫຼາຍສາຍພັນ ມີກະດຸມກໍມີ. ໂຊນທາງພີ້ເພິ່ນກໍຈະມີ ເບິ່ງຂ້າງຝັ່ງພີ້ຄັບ. ໂອ້ ຕົ້ນໝາກລະມຸດເພິ່ນນີ້ກໍຫຼາຍຕົ້ນ ທີ່ມີຕົ້ນກຳລັງຈະອອກໜ່ວຍນີ້ກໍຈະເປັນລອງກອງນະພີ່ນ້ອງເອີຍ. ນີ້ອອກໜ່ວຍອອກດອກ ເປັນລອງກອງ ນີ້ລອງກອງເພິ່ນ ລອງກອງ ລະມຸດ ລຳໄຍ ຢູ່ນີ້ເບິດ ມັງຄຸດ. ເບິ່ງຄັບ ນີ້ໝາກມັງຄຸດເດີພີ່ນ້ອງເດີ. ເບິ່ງໜ່ວຍເພິ່ນ ແຖວບ້ານເຮົາມີແຕ່ໝາກລະມຸດລະຄັບຜົມ ບ່າວນ້ອງກໍເລີຍເວົ້າຜິດ. ນີ້ມັງຄຸດຂອງແທ້ ເບິ່ງໜ່ວຍເພິ່ນ ພຸ້ນ ຕົ້ນເພິ່ນນີ້ ໃບເພິ່ນກໍຄືໃບມົງບ້ານເຮົານີ້ຄັບ. ເພິ່ນກໍຈະປູກໄວ້ເປັນຂ້າງໆບ້ານຂອງເພິ່ນນີ້. ນີ້ກໍຈະມີສາ ເພິ່ນເຮັດ ມີໜອງສາ ພໍໄດ້ເປັນໝ່ອງສູບນ້ຳນີ້ຄັບ. ພຸ້ນ ອຸ້ຍ ໝ່ອງນີ້ຄືເປັນໝ່ອງແຫຼ່ງນ້ຳຂອງເພິ່ນຄັບນີ້. ວ່າແຕ່ມີແຫຼ່ງນ້ຳນີ້ກໍຄືສູບນ້ຳຂຶ້ນຈາກນີ້ແຫຼະຄັບຜົມ ໄປໃຊ້ຕາມສວນເຮົາ. ນີ້ກໍຂຸດລົງໄປພຸ້ນຄັບ ຂຸດລົງເລິກແຮງ ແລ້ວກໍຈະມີໝ່ອງໄດ້ໃຊ້ນ້ຳ. ນີ້ ຂຸດຂຶ້ນມາທາງພຸ້ນ ເພິ່ນກຳລັງຈະຂຸດບໍ່ໃໝ່ອີກ. ອຸ້ຍ ໜ່ວຍເພິ່ນເດີພີ່ນ້ອງເດີ. ນີ້ ພຸ້ນຄັບ ໜ່ວຍມີແຕ່ໜ່ວຍໃຫຍ່ໆເລີຍ. ມັງຄຸດເຮົາ ເຕັມຄັບພີ່ນ້ອງເອີຍ. ສຽງແມງໄມ້ເພິ່ນຮ້ອງດັງຄັບ ເພາະວ່ານີ້ກໍຢູ່ໃນ ຊ້ຳຢູ່ໃນປ່າ ເປັນຕົ້ນໄມ້ເຢັນດີແຮງ. ບໍ່ແມ່ນເຫັດປວກຊິອອກຢູ່ບໍ່ພີ່ນ້ອງ? ນີ້ໂພນເຫັດເດ້ນີ້. ເຢັນສະບາຍ. ອູ້ ຂ້າງໃນມີແຮງກະ ຕົ້ນນີ້ແຮງຕະດົກແຮງ. ອອກມາຂ້າງໃນເພິ່ນ ແມງແຮງຕະຮ້ອງດີຄັບ. ໂອ້ ເບິ່ງໜ່ວຍເພິ່ນຕິລະພີ່ນ້ອງ ໜ່ວຍດົກ ທຸລຽນ. ນີ້ຄັບ ເບິ່ງ ເປັນຮົ່ມດີເດ້ພີ່ນ້ອງເດີ. ເພິ່ນກະບໍ່ໄດ້ປູກຫຼາຍເດ້ ນີ້ກະປູກຂ້າງໆບ້ານເຮົາມານີ້. ນີ້ບ້ານເພິ່ນກະຊິຢູ່ຕາມ ເປັນພູຢູ່ຄັບ ແຕ່ວ່າເປັນ ມີດິນເນາະ ແລ້ວກະສາມາດປູກບັກທຸລຽນໄດ້. ນີ້ ທຸລຽນ ພໍໄດ້ຢາກໄດ້ກິນ ກໍເລີຍພາມາຫຼິ້ນເມືອງຈັນ ມາຫຼິ້ນນຳອ້າຍນີ້ຄັບ. ກໍເລີຍມາເອົາພາບສວຍໆງາມໆໄປຝາກໄປຕ້ອນພີ່ນ້ອງນຳແດ່ນະຄັບເນາະ ວ່າເພິ່ນເຮັດໄວ້ຂ້າງບ້ານນີ້ກໍໄດ້ກິນຄັບ. ຖ້າແຖວບ້ານເຮົາປູກບໍ່ຄ່ອຍເປັນເນາະ. ເບິ່ງບັກມັງຄຸດເພິ່ນ ໜ່ວຍມັນເປັນໜ່ວຍໃຫຍ່ໆ ອູ້ ເຕັມຕົ້ນເລີຍ.